ຂ່າວ ຊຶກມານແລປິວຈໍດທີ່ກັນຈັນລູລາຍ ນັ່ງຍິງແລແຮມຕາຍແປດ. ລູກອ່ອນຍິງສອງກໍຖືກຍາດຈຸ້ມຊຶກມານແລປິວຈໍດທີ່ອັນໂຮມກັນຕັ້ງລານກົດທັດຕີວັນຈັນເປນັ້ນ ເຈວຽງກັນປະລູ ເຕິງເຈແກ້ງນັ້ນ ເດັກກັນຈັນລູລາຍແຮມຕາຍແປດກໍໜຶ່ງວ່າໃນ. ກ່ຽວກັບເລື່ອງລອງໃນ ສື່ຂ່າວເອຍວະຕີອອກໄວ້ວ່າ ລອງຕັ້ງເປິງເປັນມັນເຕໄລ່ເປັນກວ່າ ເມື່ອໃນວັນທີ 29 ເດືອນອອກໂທເບີ 2025 ຍາມກາງວັນ ພ້ອງລູກອ່ອນຍິງສອງກໍ ລູກຕີໃຜອອກເວັງ ກໍລີນເສ ເຕກວ່າເຮັດການຕີເວັງສວຍໂປໃນແລ ພ້ອງຮອດແຜວຕີລານກົດທັດຈຸ້ມຊຶກມານເຂົານັ້ນ ລູກອ່ອນຍິງອາຍຸ 16 ຂົບກໍໜຶ່ງ ໄລ່ຖືກຕີຍອບກວ່າກັນຈັນລູລາຍ ໜັງເມິກໆເລິງໆໃນເຍົາ. ຈຳໜັງຄົນເມືອງພື້ນທີ່ເຂົາລັດໃນທີ່ສື່ຂ່າວວ່າ ລູກອ່ອນຍິງສອງກໍນັ້ນ ກໍໜຶ່ງເຕຖືກຍາດເດັກກັນຈັນລູລາຍແຮມຕາຍແປດເສຍເຍົາ ຂຶ້ນເອົາໄຟເຜົາແປດຂັບໂຕຕາຍ. ລູກອ່ອນຍິງແທງກໍໜຶ່ງກໍ ພ້ອງຈຸ້ມຊຶກຕຶກອັງເອົາມານັ່ງກວາດເດັກກັນຈັນລູລາຍຢູ່ນັ້ນ ມັນຕັນແລ່ນປາຍປົນຫຼອດໃນມືຈຸ້ມຊຶກມານແລປິວຈໍດທີ່ເສ ມື້ຫຼຽວຮອດແຜວຂຶ້ນຕີໃນມືພໍ່ແມ່ພີ່ນ້ອງເຍົາວ່າໃນ. ເມື່ອໃນວັນທີ 16 ເດືອນອອກໂທເບີ 2025 ນັ້ນກໍ ສອງກໍຜົວເມຍລູກຕີວັນຫຍອງກົງ ເຈວຽງກໍລີນ ເຕກວ່າປ້ອຍກະຖິນໃນພື້ນທີ່ຕ້ານເສໃນເສ ຖືກຍາດຈຸ້ມຊຶກມານແລປິວຈໍດທີ່ຕີຍອບປະຕັງເສ ຂຶ້ນເດັກກັນຈັນລູລາຍນາງເມ ອູ້ກຽວມຽວ ຕໍ່ໜ້າຕໍ່ຕາແລ ຊິມປາຄູ່ຂອງເງິນຄຳ ຂຶ້ນແຮມຕາຍແປດນາງຍິງ ປ້ອຍເຍົາກໍປໍທຸບອູ້ກຽວມຽວ ປ່ອຍປອກຂຶ້ນຕັ້ງເຮືອນໃນຢູ່ເຍົາ.